ວ່າຍນ້ຳບໍ່ເປັນປ່ຽນສະກະຊ່ອຍບໍ່ໄດ້, ຮັກບໍ່ເປັນປ່ຽນແຟນກະດູແລບໍ່ໄດ້, ຮຽນຮູ້ບໍ່ເປັນປ່ຽນຄູກະແກ້ບໍ່ໄດ້, ເຮັດງານບໍ່ເປັນປ່ຽນໝ່ອງເຮັດງານກະກ້າວໜ້າບໍ່ໄດ້. ຈື່ໄວ້ເດີ, ເຮົາເປັນຕົ້ນເຫດ, ບໍ່ຕ້ອງໄປປ່ຽນຢ່າງອື່ນ, ປ່ຽນໂຕເຈົ້າຂອງກ່ອນ. ຊິປ່ຽນສູ່ຢ່າງສຳຄັນທີ່ສຸດ, ຕ້ອງປ່ຽນໂຕເຮົາກ່ອນ. ເຂົາບໍ່ໄດ້ເປັນຄືເຈົ້າ ບໍ່ແມ່ນວ່າເຂົາບໍ່ດີ, ເຂົາຄິດບໍ່ຄືເຈົ້າ ບໍ່ແມ່ນວ່າເຂົາໂງ່, ເຂົາບໍ່ເຮັດຄືເຈົ້າ ບໍ່ແມ່ນວ່າເຂົາຜິດ, ເຂົາບໍ່ຍ່າງນຳເຈົ້ານີ້ ບໍ່ແມ່ນວ່າເຂົາຫຼົງທາງ, ເຂົາບໍ່ຟັງເຈົ້າ ບໍ່ແມ່ນວ່າເຂົາດື້, ເຂົາບໍ່ມີທໍ່ເຈົ້າ ບໍ່ແມ່ນວ່າເຂົາດ້ອຍກວ່າ. ຢ່າເອົາບັນທັດຖານຂອງເຮົາໄປຕັດສິນຄົນອື່ນ. ສິ່ງທີ່ເຮົາເຫັນອາດເປັນຄົນລະຈຸດກັບທີ່ເຂົາຢືນ, ເພາະຊີວິດມັນຄິດແທນກັນບໍ່ໄດ້. ຖືກໃຈກະອວຍປານເທບ, ຂັດໃຈກະຢຽບປານໝາ, ພໍໃຈກະສັນເສີນປານພະເຈົ້າ, ບໍ່ພໍໃຈກະຈິກດ່າປານບໍ່ແມ່ນຄົນ, ມັກກະເຊຍຄັກເຊຍແນ່, ບໍ່ມັກກະນິນທາລັບຫຼັງ. ຈື່ໄວ້ເດີ, ໂລກຄວາມຈິງມັນມີສອງດ້ານ, ຢ່າໄປຫຼົງຄຳຄົນ, ມັນປ່ຽນໄວປານສະພາບອາກາດ. ບາງຄົນຮູ້ຈັກໄດ້ ແຕ່ຄົບບໍ່ໄດ້, ບາງຄົນເວົ້ານຳໄດ້ ແຕ່ປຶກສາບໍ່ໄດ້. ບາງຄົນເວົ້າເອົາມ່ວນໄດ້ ແຕ່ເອົາສາລະບໍ່ໄດ້, ບາງຄົນທ່ຽວນຳໄດ້ ແຕ່ເພິ່ງພາບໍ່ໄດ້, ບາງຄົນເປັນໝູ່ກິນໄດ້ ແຕ່ເປັນໝູ່ແທ້ບໍ່ໄດ້, ບາງຄົນໃຫ້ຂອງໄດ້ ແຕ່ໃຫ້ໃຈບໍ່ໄດ້, ບາງຄົນເປັນລູກນ້ອງໄດ້ ແຕ່ເປັນຫົວໜ້າບໍ່ໄດ້, ບາງຄົນເປັນຫົວໜ້າໄດ້ ແຕ່ເປັນຜູ້ນຳບໍ່ໄດ້, ບາງຄົນເປັນຄູ່ຄວງໄດ້ ແຕ່ເປັນຄູ່ຊີວິດບໍ່ໄດ້, ບາງຄົນເປັນຜູ້ຊາຍໄດ້ ແຕ່ເປັນສຸພາບບຸລຸດບໍ່ໄດ້. ບາງຄົນເວົ້ານຳໄດ້ເດ້ ແຕ່ເຮັດບໍ່ໄດ້, ບາງຄົນເຮັດສຳເລັດໄດ້ ແຕ່ສອນບໍ່ໄດ້, ບາງຄົນສອນໄດ້ ແຕ່ບໍ່ເຄີຍເຮັດສຳເລັດ, ບາງຄົນຄິດໄດ້ ແຕ່ເຮັດຕາມທີ່ຄິດບໍ່ໄດ້, ບາງຄົນເຮັດຕາມໄດ້ ແຕ່ຄິດເອງບໍ່ໄດ້, ບາງຄົນເຮັດບໍ່ໄດ້ ແຕ່ບາງຄົນບໍ່ໄດ້ເຮັດ. ໃຈດີເກີນໄປກໍຖືກເອົາປຽບ, ອ່ອນແອເກີນໄປກໍຖືກຂົ່ມເຫງ, ເຊື່ອໃຈຄົນງ່າຍເກີນໄປກໍຖືກຄົດໂກງ, ຮັກໃຜຫຼາຍເກີນໄປກໍຖືກທໍລະຍົດຫັກຫຼັງ. ໂລກນີ້ບໍ່ໄດ້ໃຈດີກັບເຮົາຂະໜາດນັ້ນ. ຕຽມໂຕຕຽມໃຈຢູ່ກັບຄວາມເປັນຈິງໃຫ້ໄດ້ ແລ້ວກໍໃຫ້ຊຸຢ່າງຢູ່ພາຍໃຕ້ຄຳວ່າພໍດີ. ຂໍ້ດີຂອງການຖືກຫັກຫຼັງກໍຄື ເຮົາຊິໄດ້ລະວັງໂຕຫຼາຍຂຶ້ນ. ຂໍ້ດີຂອງການຖືກຫຼອກ ເຮົາຊິໄດ້ຟັງຄົນອື່ນຫຼາຍຂຶ້ນ. ຂໍ້ດີຂອງການຜິດຫວັງ ເຮົາຊິໄດ້ເຜື່ອໃຈຫຼາຍຂຶ້ນ. ຂໍ້ດີຂອງການມີທຸກ ເຮົາຊິໄດ້ປ່ອຍວາງຫຼາຍຂຶ້ນ. ຂໍ້ດີຂອງການພ່າຍແພ້ ເຮົາຊິໄດ້ຕຽມພ້ອມຫຼາຍຂຶ້ນກວ່າເກົ່າ. ຂໍ້ດີຂອງບັນຫາ ຊ່ອຍໃຫ້ເຮົາໄດ້ຫາທາງອອກ. ຂໍ້ດີຂອງການຢູ່ຢ່າງໂດດດ່ຽວ ເຮັດໃຫ້ເຮົາມີຈິດໃຈເຂັ້ມແຂງ. ຂໍ້ດີຂອງຄວາມຈົນ ເຮົາໄດ້ອົດທົນ ໄດ້ພາກພຽນ. ຂໍ້ດີຂອງການເຈັບໄຂ້ໄດ້ປ່ວຍ ເຮົາຊິໄດ້ດູແລສຸຂະພາບເຈົ້າຂອງໃຫ້ດີຂຶ້ນ. ຂໍ້ດີຂອງການພໍ້ວິກິດຊີວິດ ເຮົາຊິໄດ້ເຫັນຄວາມເປັນອະນິດ.